መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበጦ ሓይሳም ወሓይሳት መተቅብለት እብ ወክድ ስቱድዮና ክል ሰዓት 8 ገብአላ ናይላ ሰዓት አክባር ትግሬት ለልትቀደም እቱ ወክድ ተምም ሀላ። ከሰልፍ ለዐበይ አርእስ ለአክባር። ሕሩያም መትባድረት ወመደርቢን አቅሊም ምግብ ጃኢዘት ተሄበው። መርከዝ ዓፍየት ሻባህ ዶር ሰኔ ቀድም ክምሰል ህሌት ሸረሐ። ፖሊስ ኤሪትርያ 22 አንፋሩ አድሐራ። አሜሪካ እት ቅድየት ታይዋን ትታበዕ ለህሌት ፈረንሳ ክምሰል አትዐገበተ ተሸረሐ። ስዑድያ ወሱርያ ህድግ ክምሰል ወደያ ተአመረ። ብሪጣንያ ደማር እቅትሳድ ሳድፋ ክም ሀላ ሸረሐ። ዲብ ተፋሲሉ እግል ንትዐዴ። እዳረት አቅሊም ምግብ ሕሩያም መደርቢን ወመትባድረት ሰነት ርያደት 2021 2022 ጃኢዘት ሀበት። እተ ማለ 12 አፕሪል ለገብአት ሓክም አቅሊም ምግብ አሰይድ ፍሰሃየ ሀይሌ ወወዚር ሐርስ አሰይድ አረፋይነ በርሄ ለሐድረው እተ መናሰበት፣ ወኪል ፈርዕ ዓደት ወርያደት አሰይድ ሲራጅ መሐሙድ እተ አስመዐ ከሊመት፣ ለበርናምጅ እግል ሳልሰይት ኢነት ገብእ ክም ሀላ እንዴ አሸረ፣ ዕልብ ናይላ ዲብ ወጠንያይ፣ እድንያይ ወናይ መንጠቀት ልጃገሮ ለህለው መትባድረት 200 ባጽሕ እት ሀላ፣ ዕልብ ዌርሰት መትባድረት ሄኒ 360 ክምሰል በጽሐ ሐበረ። እት አቅሊም ምግብ መትባድረት እግል ልትጠውሮ ምስል ወጠንያይ ተርቲብ ጅግረ ክምሰል ልትረተብ እንዴ አሸረ፣ መቅደረት መፈወድየት ወመመቅረሐት እግል አዳቀቦት እብ ደረጀት አቅሊም ተእሂላት ክምሰል ልትነዘም ሸርሐ። መፈወድ ዓደት ወርያደት ኤሪትርያ ሰፊር ዘመደ ተክለ እብ ጀህቱ፣ እግል ስርኩላም መትባድረት ለትተየብ ጃኢዘት ምን ሐበን ናይላ አንፋር ወኬን ዲብ ብንየት ሐበን ወጠን ላቶም መትባድረት ዶር ዐቢ ክምሰል በ እንዴ ሸርሐ፣ ዋልዴን እግለ አቅሊም ምግብ ወድዮ ለሀላ ጅህድ እንዴ ፈሀመው ወጀኒቶም እግል ለአትናይቶ ላካ። ጃኢዘት ለትከበተው መደርቢን ወመትባድረት እተ ሀበው ረአይ ለራክባሙ ለህለው ጃኢዘት እግለ መጽእ ጅግራታት ለተአትናይት ክምሰልተ አትአመረው። እት ምዴርየት ገንደ እዳረት ደዋይ ሻባህ ለህሌት መርከዝ ዓፍየት ዲበ መታብዐት እም ወጅና ዶር ዐቢ ቀድም ክምሰል ህሌት ስካን ሸርሐው። ህቶም እት ሐብሬሆም ፈድላ ገብእ ለሀላ ጅህድ ወታብያት ፈህሞም ክምሰል ወቀላ እማት ወእጀኒት ሄኒ ምን ቅሩብ መትነፋዕት ክምሰል ገብአው ሸርሐው። መስኡል ለመርከዝ ሴድያይ ነርስ መሐመድ ዐሊ እድሪስ ሄኒ ዲብ ሰነት 2022 ለዐላብ ሰበብ መቅደረት ለትፈረጀያ ምስል ናይ ሰነት 2021 ለትመጣወር እት ሀላ፣ እብ 3% ክምሰል ዐባ ሐቆ ሕርስ ለትገብእ መታብዐት ሄኒ እብ 2% ክምሰል ዐቤት ወደሐ። ፍድኢት ምን ተሐት 5 ሰነት ምስል ስብክ ወሳግም ክምሰለ ለትሐዘ ፍገሪት ትትረከብ ምኑ ክምሰል ይህሌት ለሸርሐ ሴድያይ ነርስ መሐመድ ዐሊ እድሪስ፣ ዲብ ወርሕ 11 2022 ዕምር 9 ወ14 ለሀለየ አንሳት ለገብአት ፍድኢት ሰረጣን ርሕም 99% ስርግልት ክም ዐለት ወደሐ። መርከዝ ዓፍየት ሻባህ 24 ሰዓት ክድመት ለተይብ ጣቀት ጸሓይ ለበ እግል ስካን መትከል እቤት ዐሱስ ሻባህ ወገረግር ክድመት ለተይብ እስብዳልየት ተ። ፖሊስ ኤሪትርያ እግል መደት ወሬሕ እብ አግቡይ ጽብጠት ወሲቀት ለአድረሰዮም 22 አንፋሩ ዲብ ዮም 13 ወርሕ 4 አድሐራ። ለትመርከዝ ተእሂል ፖሊስ ወአምን ደቅምሐረ ለተህየበ ተእሂል ጽብጠት ወሲቀት፣ አደብ፣ ቃኑን ወዕላቃት ዓመ ለከምክም ክምሰልቱ ዕላቃት ዓመ ናይለ ፖሊስ ሸርሐ። እተ ምናሰበት ዶር ወሲቀት ዲብ ሸቁል ፖሊስ ተውዴሕ ለሀበ ሜጀር ዐንዶም መሓሪ እት መርከዝ ፖሊስ ለሳድፎ ናይ ወክዱ ሐብሬ፣ ዳፍዖት ጀሪመት፣ ፍሕስ ጀሪመት ለመስሎ ድሩርያም ላቶም አሽቃል ፖሊስ እግል ሰርጎሎ ዶር ዐቢ ክምሰል ቦም ወደሐ። ሜጀር ዐንዶም እንዴ አትላ፣ ጽብጠት ስጅል ኦሮ ምና ምስል ሰብ ቅድየት ለለአትዋጅህ ወበዐል መቅደረት ሰበት ገብአ፣ እበ ለለህይባ ክድመት ሻፍገት ወታመት ክምሰሉመ ምስል ሸዐብ ለቡቱ መዓወነት እት ወግም እንዴ አታ፣ ለደረሰ ናስአሙ ለህለው ተእሂል ዲብ ፍዕል እግል ልሽቀው እቡ ላካ። እት ደንጎባ ደረሰ ምን መስኡል እዳረት ፖሊስ ኤሪትርያ ሌተናል ኮሎኔል ሀይሌ በርሄ ሸሃደት ከበተው። ለተእሂል ነስኡ ለዐለው አንፋር መጥመጦር ድራሰቶም እት ወራታት ኬዋ ሻርኮ ክምሰል ዐለው ለበጽሐተነ ሐብሬ ተፍህም። እት ምዴርየት ጸሮና ነዳፈቱ ለተአከደት ማይ ለበጽሐየን ዐዶታት 64 ምን ምእት ክምሰል በጽሐ እተ ምዴርየት መስኡል ማይ ምዴርየት ቀሺ ክፍሌሱስ አስመሮም ሐበራ። ምን 76 ዐዶታት ለ61 ነዳፈቱ ለተአከደ ማይ ሰትያ ክም ሀለያ እንደ አሸራ፣ እት ሽብህ መዲነት ጸሮና ዲብ አብያት መአሰሳት ሕኩመት ወመሓብር አድያናት ዐነድር ማይ ልትመደድ ክም ሀላ ሸርሐ። መሻክል ጽሩይ ማይ ለዐለ እለን 11 ዐዶታት እዳረት ደዋይሕ ሐዲሽ ዐዲ፣ አክራን ወመሳሕል አክራን ዐነድር ልትመደድ እተን ክም ሀላ ወእተ ቀርበ ወክድ ክድመት እግል ልርከበ ክምሰልቱ አትአመረ። ስካን እብ እንክሮም ነዳፈቱ ለተአከደት ማይ እግል ልስተው ለገብእ ጅህድ እንደ ሐመደው፣ እሊ ዓፍየቶም ወመሕበራይ መጃላቶም ፍገሪት ዐባይ ክምሰል ረክቦ ምኑ ክም ሀለው አከደው። አንሳት መሻረከተን እት ኩሉ መጃላት ዐማር እግል ለአዚዳ መስኡለት መሕበር ወጠን አዋልድ አንሳት ኤሪትርያ ፈርዕ አቅሊም ግብለት በሐር ቀያሕ አሰይዳ ሰዓድያ እብራሂም አትፋቀደት። ምስል ሸቃላ መአሰሳት ሕኩመት ዲብ መዲነት ዐሰብ እተ ወዴቶ እጅትማዕ አሰይዳ ሰዓድያ፣ ዶር አንሳት ዲብ አምጽኦት ሕርየት፣ ስያደት፣ ዐማር ወመዳፍዐት ወጠን ፋዬሕ ተውዳሕ ወለሀበት፣ ኤሪትሪን አንሳት እት ለሰኤት ለተይብ መርሐለት ፈሀመን እግል ለአዚደ ላኬት። አንሳት እምበላ ዲብ ዓኢላት ዲብ ምጅተመዓማት ተእሲር ክምሰል በን እንደ አሸረት፣ እጀኒተን እብ ሰዋልፍ ምጅተመዖም እንደ በነው እግል ልዕበው ጅህደን እግል ለአተርዳ አትፋቀደት። አሰይዳ ሰዓድያ ዲብ ደንጎባ አንሳት እግል ልጠወራ ወመቅደረተን እግል ለአዳቅባ ለመሕበር ጅህድ ወዴ ክም ሀላ እንደ አሸረት፣ እግል ዐቦት ወተጣውር ለልትነዘም በርናምጃት እግል ልሻርከ እቱ ሄኒ ትፋኔት። እት አቅሊም ምግብ ምዴርየት ፐራዲዞ፣ መናሰበት በዓል ፋዘጋ ወዒድ አልፈጥር እግል 100 ሕጉዛት ዓኢላት እግል ክል ምነንካ 500 ናቅፋ ሰደይት ተሀየባ። እተ መናሰበት ምዲራትላ ምዴርየት አሰይዳ ስቶም ሰይድ፣ ለተሀየበት ሰደይት አሰይዳ ለተ ክርስቶስ ምስጉን ለትበለት ምን ስካን ዐድ ጥልያን ክምሰልታ እንደ ሐበረት፣ ብዕዳም ሰብ አርዛቅመ ለምስዳር እግል ልንስዋ ላኬት። መስኡለት መክተብ ዐመል ወራያት እጅትማዕየት ናይላ ምዴርየት አሰይዳ ገርጊሽ ሀይሌ እብ ጀህታ፣ ሕጉዛም ሰደይት ዐዳ ሸዐብ ኤሪትርያ ክምሰልቱ እንደ አሸረት፣ መጥመጦርላ ሕኩመት ለትወደዮ ጅህድ ምጅተማዕመ ዶሩ እግል ልቀድም ላኬት። ለሰደይት ገብአት እግሎም ጀሀት ሄኒ፣ እብ ስካን ምዴርየቶም ትሉሊ ሰደይት ክምሰል ገብእ እግሎም እንደ ሸርሐው፣ እግላ ሰደይት ለወዴት አሰይዳ ለተ ክርስቶስ ምስጉን ሐመደው። ሙዲር እዳረት ወማልየት አቅሊም ቅብለት በሐር ቀያሕ ለዐላ ገዲም ሙናድል ዮሴፍ አርአያ ገብረ ገርጊስ፣ እበ ሳደፈዩ ሕማም ዲብ ዮም 11 ወርሕ 4 ዲብ 68 ሰነት ምን ዕምሩ አስተሽሀዳ። እት ዲሰምበር 1973 ዲብ ቅዋት ተሕሪር ኤሪትርያ ለተሓበረ ሙናድል ዮሴፍ፣ ቀደም ሕርየት ዲብ ዴሽ ሐርብ ወእዳረት ሸዐብ ለሸቀ እስክ ናኢብ እዳረት አቅሊም እንደ በጽሐ ለከድመ ሙናድል ቱ። ሐቆ ሕርየት ዲብ ውዛረት አቅሊም እት ለትፈናተ አካናት ምን ሙዲር ምዴርየት እስክ ሙዲር እዳረት ወማልየት ናይ አቅሊም እንደ ገብአ እግል ወጠኑ ወሸዐቡ እብ መሰባል ለከድመ ምሔርባይ ቱ። ሙናድል ዮሴፍ አርአያ በዐል ፈራዕ ወሰብዕ ውላድ ቱ። ዐደት ቀብሩ ሄኒ ዮም 13 ወሬሕ 4 2021 አልዐስር እት መቅበረት ሹሀዳእ አስመረ ገብአት። እዳረት አቅሊም ቅብለት በሐር ቀያሕ እብ እስትሽሃድ ሙናድል ዮሴፍ አርአያ ለሰመዐ ሐዘን ዲብ ሸርሕ እግል ዓኢላቱ ወመልሂቱ ኤማን ወሰብር ለሀበኩም ትብል። ሓይሳም ወሓይሳት መተቅብለት ሐቆ እለ መትዐደይት አክባር ካርጅ። አሜሪካ እት ቅድየት ጀዚረት ታይዋን ትታበዕ ለህሌት ሲያሰት ፈራንሳ ክምሰል ኢተአይዳ አትአመረት። ርኢስ ፈራንሳ እሊ ለሸርሐ፣ ማለ 12 አፕሪል ምስል ውቁላም ሰብ መዝ ሆላንድ ዲብ መዲነት አምስተርዳም እተ ወደዩ እጅትማዕ ቱ። ፈራንሳ ቅድየት ጀዚረት ታይዋን እብ ሰላም ሐል እግል ትርከብ ክምሰል ተሐዜ ለሸርሐ፣ ደውለቱ መብዱእ አሜሪካ እት ቅድየታ ክምሰል ኢተአይዱ ላካ። ፈራንሳ ሌጠ እንዴ ኢትገብእ ብዕዳት ድወል አውሮባ ከማን አሰሩ እግል ልትለያ አትፋቀዳ። ብዝሓት ድወል አውሮባ መክሰብ አሜሪካ እግል ዋስዖት ዲብ ብዕዳት ድወል መትአታታይ ወድያ ክምሰል ዐለያ ለልትአመር ቱ። ስያደት ውሕደት ሱርያ እግል ትትሐሸም ክምሰል ሸቄ ስዑድያ ማለ 12 አፕሪል ላኬት። እሊ ለሻርሐ ውዘራእ ካርጅየት ናይ ክልኢተን ለድውለት ዲብ ስዑድያ እተ ወደው ህድግ ቱ። እት ሱርያ ሱዱፍ ለህለ አከይ መቅርሕ አምን ወዕስክርየት እብ ገበይ ሰላም ሐል እግል ልርከብ ክምሰል ወጅብ ለሸርሐ ስዑድያ፣ እተ ደውለት ልትርኤ ለህለ ፋንጨጋር አትዐገበት። ስዑድያ ወሱርያ ሐቆ ሰነት 2011 እግል ሰልፍ መረት ክምሰልቱ ለልትሀደግ እቡ ልቃእ ውቁላም ሰብ ሰልጣት ገብእ ክም ሀላ፣ ወእሊ ለደውለት እት አካነ እግል ተአቅብል ለሰደ ክምሰልቱ ለአፍህሞ። ኢራን ወስዑድያ ከማን ብትክት ለዐለት ዕላቀተን ክም በዲረ እግል ተአቅብል ክምሰል አተፈቀያ ለልትፈቀድ እት ገብእ፣ ዲብ ፍንጌ ስዑድያ ወሱርያ ለገብእ ህድግ አተላላይ ናዩ ክምሰልቱ ልትሀደግ ሀላ። ሸቃላ ለትፈናተያ መጃላት ብሪጣንያ ውሱክ ማህየት ምን ጠልቦ ወሐር ምነ ለሐልፈ አውርሐት እብ ትሉሉይ ምን ሸቁል እት በጥሮ ወእሲራር ሰላም እት ወዱ ዲብ እቅትሳድ ለዐድ ደረር ክምሰል አጅረው ተሐበራ። እተ ሐልፈ ወሬሕ ክልኤ ለሳደፈ እሲራር ሰላም ርሽመቱ እተ ባጽሕቱ ለዐለ ወክድ፣ እት እቅትሳድ ለዐድ ከሳር ብዙሕ ክምሰል ሳደፈ አፍሀመው። እድንያይት ባንከት በህለት IMF እብ ጀህታ እት አፈገረቶ ተቅሪር ዲብ አወላይ ርእስ ርቡዕ ሰነት 2023 እቅትሳድ ብሪጣንያ ምን ብዕዳት ድወል ኦሮባ ለተአዘ ክምሰልቱ ሻርሐት ህሌት። አክባር እንዴ አትመምና፣ ቀደም ንሳረሕ ምንኩም፣ አግደ አርእስ አክባር እብ ድግማን። ሕሩያም መደርቢን ወመትባድረት አቅሊም ምግብ ጃኢዘት ተህየበው። መርከዝ ዓፍየት ሻባህ ዶር ሰኒ ዲብ ዓፍየት መዋጥኒን ቀድም ክም ህለ ሸረሐ። ፖሊስ ኤሪትርያ 22 አንፋሩ ክምሰል አድሐረ ሸረሐ። አሜሪካ ዲብ ቅድየት ታይዋን ትታበዕ ለህሌት ፈረንሳ ክምሰል ኢትትከበታ አተምረት። ሱርያ ወስዑድያ ህድግ ክምሰል ወደያ ሸረሐ። ብሪጣንያ ደማር እቅትሳድ ሳድፋ ክም ሀላ ተአመረ። ናይላ ሰዓት አክባር ትግሬ እትለ ተማም፣ ምስል ለተሌ በርናምጃት ምሴት ኬር ወበርከት።